ສະບາຍດີ FC ທັງລາວ ແລະກໍທັງໄທນະຄັບ. ມື້ນີ້ບັນຍາກາດດີ ກຽມເຂົ້າຂອງຊິອອກໄປຖ່າຍຄລິບ ແຕ່ຊິເວົ້າເປັນພາສາທ້ອງຖິ່ນເດີຄັບ. ເບິ່ງຂາຕັ້ງກ້ອງກໍແມ່ນໄມ້ໄຟສະເໝີ ຈັ່ງແມ່ນສາດ. ເອົາມີດມາວັກເປັນຂັ້ນເປັນຂັ້ນ ແລ້ວກໍເອົາໂທລະສັບເກາະເຊີ. ອາກາດກໍແຈ້ງຈ່າງປ່າງ. ມື້ນີ້ກຽມເຂົ້າຂອງມາ ມີໂຕະຕັ່ງໄມ້ ຈັກອັນເລີອັນກວ່າເຫາະມາ ຂີ່ລົດຈັກມາຄົນດຽວ ເມື່ອເກືອບຕົກຄັນນາ. ອັນອື່ນຊິເປັນແນວໃດກໍຢ່າ ແຕ່ວ່າມື້ນີ້ກັນດີເຈີເຮັງ ໄດ້ຊີ້ນງົວມາເຄິ່ງໂລກັບເຄື່ອງທ້ອງມັນ. ແມ່ທ້ອງຮ້ອງໂອກໆ ຄວາມດີເຈີຢູ່ກວງປູມປຸ້ນ ເຢ້ໆ ຢູ່ວ່າແນວນັ້ນ. ມາເນີພໍ່ແມ່ພີ່ນ້ອງປ້ອງປາຍ ເມັດຈຸກູຈຸຄົນ ກິນເຂົ້າຢູ່ທົ່ງໄຮ່ທົ່ງນາ. ບັນຍາກາດຄວາມດີອະ ອາຫານການກິນກໍຈະມີໜໍ່ໄມ້ ເນື້ອສົດ ແລ້ວກໍນ້ຳພິກນະຄັບ. ເວົ້າພາສາໄທປົນໄທອີເລີ ຟັງບໍ່ເຂົ້າເຈີກໍຢ່າ ແລ້ວແຕ່ສູ. ຈັກແມ່ກັນຊື້ນຳຜູ້ເລີ ໄດ້ແຕ່ຊີ້ນບໍ່ໄດ້ເຄື່ອງເນີ. ເບິ່ງຂ້າງຖ້ວຍແຈ່ວ ເສີແມ່ນແຕ່ມື້ເອີດປົນ ນ້ຳເປຍເບີບໍ່ໄຫຼ ຈັ່ງແມ່ນຫຼາ. ກັນວ່າແມ່ວ່າກັນເປັນສົບ ເປັນຄືເລີກໍຕາມແຕ່ ຈະນີ້ກັນຢາກກິນເຂົ້າເຮັງແລ້ວ ຊິມາແຕ່ງແຈ່ວ ເພາະວ່າຍັງບໍ່ເຮັດໄດ້ເຊີຟັກແປ້ວ. ເອີດເກືອແປ້ງນົວ ເຂົ້າຂົ້ວ ນ້ຳຕານ ນ້ຳຫວານ ກາແຟ ເປັບຊີ ໂອອິຊິ ໃສ່ໝົດແລ້ວ. ໂອ້ຍ ລືມໄປວ່າກັນແຕ່ງແຈ່ວກິນຊອຍຈຸ ບໍ່ແມ່ນກິນນ້ຳຫວານ. ເອົາຜັກຫອມມາແລ້ວ ພັດວ່າລືມມາຄຽນເມີ ຈັກວ່າແມ່ນອາເລີ ເຮັດອັນເລີກໍບໍ່ໄດ້ເຈີ. ແລ້ວແລ້ວກໍຊອກຫົວສີເຄີ ເອົາມາແຕ່ກະເລີ ເອົາຢູ່ເຮືອນຕື້ ເອົານ້ຳເຝີ ຂໍນ້ຳແອເງີ. ຄົນແລ້ວແລ້ວກໍຈະມາຊີມເບິ່ງກ່ອນ. ກິນກຳທີໜຶ່ງ ຄິດຮອດບ້ານເກົ່າ, ຄຳທີສອງ ປານຂຶ້ນສະຫວັນ, ຄຳທີສາມ ແຊບປານຢູ່ນະລົກ. ກິນຄຳນ້ອຍກໍບໍ່ແມ່ນເມີ ກິນຄຳເຍີອ້າປາກຈົນກວ້າງ ປານສົບຫ້ວຍ. ກິນໜໍ່ໄມ້ກັບຜັກຂະແຍງ ແຊບປານຖືກໂດນແທງຈາກຂ້າງຫຼັງ ໄດ້ແຕ່ຫວັງ ໄມ່ໄດ້ເປັນຄົນຄຸຍ. ສົມນ້ຳໜ້າ ກິນຊອຍຈຸ ເຂົາວ່າເປັນຄົນຈິງຈັງ ໄມ່ໄດ້ໂດນແທງຂ້າງຫຼັງ ເພາະວ່າເຂົາຊອຍເນື້ອຄາຂຽງ. ເອົາແລ້ວ ຄຳຄົມກໍມາ. ບັນຍາກາດບ້ານໄຮ່ບ້ານນາ ຢູ່ງ່າຍກິນງ່າຍ ບໍ່ມີກໍຊອກຫາໄດ້ ຄວາມສຸກຢູ່ທີ່ເຮົາສະແຫວງຫາ ເສັ້ນທາງຊີວິດຄົນເຮົາເລືອກແລ້ວ ຕ້ອງຕັ້ງໃຈເຮັດໃຫ້ດີທີ່ສຸດ. ທໍ້ໄດ້ ແຕ່ບໍ່ຢຸດຄວາມພະຍາຍາມ. ຜັກຊອບກິນດິບກິນເຄັມ ຈຸກໆຈິກໆແບບນີ້ ແຟນກໍເລີຍເປັນຫ່ວງ ສັ່ງຄລໍໂຣຟິວມາໃຫ້ ລ້າງສານພິດ ເພື່ອຮັກສາສຸຂະພາບຂອງຕົວເອງ. ສຳລັບຄລິບນີ້ກໍຈົບພຽງເທົ່ານີ້ແລ້ວນະຄັບ. ຝາກຕິດຕາມໃຫ້ກຳລັງໃຈພວກເຮົາດ້ວຍນາ.